the Ladakhi translation. འཁྲུངས་སྐར་དུས་ཆེན་བརྩི་ཡ་ལེ་ཏེ་ནེ་ཚང་མ་འཛོམས་ཏེ་ནོག་སོང་བ་རག་པ། ཏེ་ནེ་ཁྱོད་ཅག་རང་གི་སྙིང་ཐག་པ་ནེ་ཏེ་ནེ་དམ་ཚིག་བླ་མ་དང་སློབ་མའི་དམ་ཚིག་མ་བརྟན་པོ་ཡོད་ཁན་བེ་ཞག་སྟེ་ཁྱོད་ཅག་རང་གི་སྨོན་ལམ་རྒྱབ་པ་ནོག། སྐུ་མདུན་སྐུ་ཚེ་མ་རིང་པོ་བཞུགས་ཤེས་སི་ཕི་ཡ་ཏེ་བོ་མ་རྒྱལ་ལ་ནོག་སོང་བ་རག་པ། ཏེ་ནེ་སྐུ་མདུན་ནི་ཏེ་བོ་སོང་བ་རག། འཇིག་རྟེན་ནི་ཀ་མི་ཆོས་ཡོད་ཁན་ནང་ཆོས་མེད་ཁན་མང་པོ་ཞིག་ཡོད་དེ་ནོག་སོང་བ་རག་པ། སྐུ་མདུན་ཚེར་ཅིག་རྒྱ་ནག་ག་སྐྱོད་ཙ་ན་མའོ་ཙེ་ཏུང་གི་སྐུ་མདུན་ལ་ཏེ་བོ་ཞུ་རག་སོང་བ་རག། ཁྱོད་ཆོས་ཟེར་ཁན་བོ་དུག་ཨིན་ནོག་ཟེར་ཏེ་སྐུ་མདུན་ལ་ཏེ་བོ་ཞུ་རག་མའོ་ཙེ་ཏུང་ཟེར་ཁན། ཏེ་ནེ་སྐུ་མདུན་ནི་ཏེ་བོ་སོང་བ་རག། ཏེ་ཆོས་ཟེར་ཁན་བོ་ཁྱེར་ཏེ་ན་ང་ཏང་ནང་ཁུལ་ཡོད་ཁན་ནི་སེམས་གྱོང་པོ་བོ་འདུལ་ཅེས་སི་ཐབས་ཤིག་ཨིན་ནོག། ཏེ་བོ་ཁྱེར་ཏེ་ན་སྙིང་རྗེ་དང་གཞན་མ་ཕན་སེམས་སྐྱེ་ཅེས་སི་ཏེ་ནེ་ཆོས་ཟེར་ཁན་བོ་ཐུག་ཐབས་ཤིག་ཨིན་ནོག། ཏེ་ནེ་སྐུ་མདུན་ནི་བཞེངས་པ་ན་ཕར་ལ་ཏེ་ནེ་བྱང་ཆུབ་ཀྱི་སེམས་སྒོམ་མ་མཛད་དེ་སོང་། ཏེ་ན་ནང་མཉམ་པོ་ཏེ་སྨོན་ལམ་བོ་བཏབ་པ་མཛད་དེ་སོང་བ་རག། འཇིག་རྟེན་ནི་ས་ཀྱད་ཀ་ཟུག་ཞིག་ཡང་ཏེ་ནེ་སངས་རྒྱས་སི་བསྟན་པ་དར་ཏེ་མེད། ཏེ་རུ་དར་ཅེས་དང་དར་ཏེ་ཡོད་ཁན་བོ་ཚང་མ་ཉམས་མ་ཉམས་མ་ཏེ་ནེ་ཡར་རྒྱས་ལ་ཡོང་ཅེས་སི་ཏེ་ནེ་ཐུགས་རྗེ་གཅིག་གཅིག་ག་ཚོ་སྙིང་རྗེ་ཀུན་ནས་བསླངས་ཏེ་ཏེ་ཟུག་ཐུགས་བསམ་ཅིག་སལ་ཏེ་སྨོན་ལམ་བཏབ་པ་མཛད་དེ་སོང་། ད་སྐུ་མདུན་ནི་ཐུགས་བསམ་ཅིག་སལ་ལ་ནང་མཉམ་པོ་ཏེ་ཅིག་ག་བོ་མང་པོ་ཅིག་འགྲུབ་སྟེ་ཆ་འདུག་སོང་། དཔེར་ན་ཁྱེར་ཏེ་ན་རྒྱ་ནག་ཨིན་ན་ཡང་ཏེ་ནེ་མདང་དེ་རིང་ནང་པ་མ་ཤུགས་ཆེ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 ་འདུག་ཡོད་དེ་ནོག། ཏེ་ན་ཙོགས་ལ་སྔན་མ་ནང་པའི་ཆོས་མེད་སའི་ཡུལ། མུ་སུལ་མཱན་ནི་ཡུལ་ཨིན་འགྲོ། ཁྲི་སི་ཅན་ནི་ཡུལ་ཨིན་འགྲོ། ཏེ་ཚང་མའི་ནང་སྐུ་མདུན་ནི་ཅིག་ག་མཛད་ཁན་བེ་ཞག་སྟེ་མི་གུན་ནི་ནང་ང་ཏེ་ནེ་ཕན་སེམས་ཟེར་ཁན་བྱམས་པ་ཟེར་ཁན་བོ་ཁྱེར་ཏེ་ན་སྙུག་ཆེན་པོ་སོང་ཁན་ཅིག་རྟགས་བཟང་པོ་ཅིག་མཐོང་འདུག་སོང་བ་རག་ཧ། ཏེ་ནེ་སྐུ་མདུན་ནི་ཏེ་ན་བོ་སོང་བ་རག། སྐུ་མདུན་ལ་སྣ་ལམ་མ་ཏེ་ཟུག་ཞིག་གཟིགས་འདུག་སོང་བ་རག་ཧ། སྐུ་ཚེ་ཁྱེར་ཏེ་ན་བརྒྱ་དང་དག་ས་91སྐྱོད་དེ་ནོག་པ། 130ཚག་པ་བཞུགས་ཤེས་སི་སྣ་ལམ་མ་ཏེ་བོ་ཏེ་ནེ་རྟགས་བཟང་པོ་ཞིག་གཟིགས་འདུག་སོང་བ་རག་ཧ། ཏེ་བོ་སོང་པ་སང་སྐུ་མདུན་ནི་ཏེ་ནེ་འཇིག་རྟེན་ཀ་ཟུག་ཞིག་ག་འཇིག་རྟེན་ནི་ཡུལ་མ་མང་པོ་སྐྱོད་དེ་ཡོད་ནོག། ཏེ་ཚང་མ་ལ་སྐུ་མདུན་ནི་བསླབ་བྱ་བོ་ཏེ་བོ་སལ་ལ་མཛད་ནོག། ཏེ་ནེ་བསམ་པ་བཟང་པོ་ཅོ་ཅེས། སྙིང་རྗེ་ཅོ་ཅེས། ཏེ་ནེ་སྙིང་རྗེ་དང་བསམ་པ་བཟང་པོ་བོ་གལ་ཏེ་ཡོད་ན་ཏེ་ནེ་འཇིག་རྟེན་ནི་ནང་ཏེ་ནེ་ཞི་བདེ་དང་ཏེ་ནེ་མ་མཐུན་ལམ་བཟང་པོ་ཡོང་ཅེས་པོ་ཅིག་ག་ནོག། སྐུ་མདུན་བཞེངས་པ་ན་ཏེ་ན་སྙིང་རྗེ་བོ་ཏེ་ནེ་ཐུགས་ལ་དགོངས་ཏེ་སྨོན་ལམ་བོ་ཏེ་སངས་རྒྱས་སི་ཆོས་པོ་མ་དར་ས་ཡི་ཚོ་ན་དར་ཅིག་དར་ཁན་བོ་ཚང་མ་ལ་མ་ཉམས་ས་ལུགས་ཤེས་སི་ཕི་ཡ་ཏེ་ནེ་མ་ཟུག་ཏེ་ནེ་ཐུགས་ཅིག་ག་ཟུག་སྨོན་ལམ་བཏབ་པ་མཛད་དེ་སོང་། ཏེ་བོ་སོང་པ་སང་སྐུ་མདུན་ནི་ཏེ་ནེ་ཁྱེར་ཏེ་ན་ཨི་ཅིག་ག་རྩི་ཅེས་པོ་སྐུ་མདུན་སྐུ་ཚེ་རིང་པོ་བཞུགས་ཤེས་སི་ཅིག་ག་ཅོ་ཅེས་པོ་ཏེ་ནེ་མ་རྒྱལ་ལ་ནོག། ཐུགས་རྗེ་ཆེ་སོང་།